ຄົນບາງຄົນເນາະ ຄຽດໃຫ້ເຮົາ, ບໍ່ພໍໃຈເຮົາ, ບໍ່ໄດ້ຜົນປະໂຫຍດຈາກເຮົາ, ກະເອົາເລື່ອງເຮົາໄປເວົ້າພື້ນ ໄປທົ່ວໄປທີບ ວ່າເຮົາຊົ່ວຈັ່ງຊີ້ ບໍ່ດີຈັ່ງຊັ້ນ, ເບິ່ງແຕ່ມັນບໍ່ມີຄົນຄົບເປັນຫຍັງພະນະ. ຂ້ອຍກະຢາກຖາມມັນດັງໆຢູ່ເດ້ວ່າ ເວົ້າພື້ນຄົນນີ້ ເງິນເດືອນທໍ່ໃດ? ມາໃສ່ໃຈທຸກລາຍລະອຽດຄັກແທ້ຊັ້ນເດ. ຕັ້ງແຕ່ຂ້ອຍເປັນຜູ້ຖືກມັນເວົ້າພື້ນ ກະບໍ່ຮູ້ລາຍລະອຽດສ່ຳມັນແໝ່ເນາະ. ຂ້ອຍລະງຶດຄັກຊະ. ຖືກຫຼືຜິດກະຄິດເອົາເອງ, ເດົາກະເກັ່ງ, ສະຫຼຸບເອົາເອງ, ຕັດສິນເອົາເອງ. ໃຜຊິດີຫຼືຊົ່ວ ມັນເປັນຜູ້ຕັດສິນວະນີ້ແໝ. ຄັນຊິມັກຕັດສິນຊີວິດຜູ້ອື່ນປານນັ້ນ ກະຄືບໍ່ໄປສະໝັກເປັນຍົມມະບານຊະຊັ້ນເນາະ. ໃຄກວ່າຊິມາເລາະບ້ານຫາເກັບສັນດານຜູ້ນີ້ໄປເວົ້າພື້ນຜູ້ນັ້ນ. ຈັກວ່າຜູ້ໃດແຕ່ງຕັ້ງໃຫ້ເປັນກຳມະການແລ້ວ, ກະຕິກາກະຈັກວ່າເອົາມາແຕ່ໃສເວ. ຄັນແນ່ຈິງຄືບໍ່ຕັດສິນຊີວິດເຈົ້າຂອງນັ້ນກ່ອນຊັ້ນເດ. ບໍ່ແມ່ນຫຍັງດອກ, ຂ້ອຍບໍ່ເຄີຍເຫັນຄົນດີມາຫາເວົ້າພື້ນຄົນຊັ້ນດອກ. ເຂົາທຳມາຫາກິນເຂົາພຸ້ນ, ເຂົາບໍ່ຫຍຸ້ງນຳຊີວິດຜູ້ອື່ນເຂົາດອກ. ຈຳໄວ້ເດີ, ຍົມມະບານເຂົາປະກາດຮັບສະໝັກຢູ່, ໄປສະໝັກເອົາ. ຝາກໄວ້ໃຫ້ຄິດ, ຄິດອ່ານແດ່ແໝບາງຄັ້ງນະ. ໂອ້ ເນາະ. ເທບໄທສາຍ 5 ສະຖານີເວົ້າພື້ນຄົນ.